ເຂົາມີໄຂ່ທີ່ອາຈານໃຫ້ມາ, ເຂົາຈຶ່ງໄດ້ໂຍນໄຂ່ນັ້ນໃສ່ຜີ, ແຕ່ມັນກໍບໍ່ມີຜົນຫຍັງດອກຄັບ, ເພາະໄຂ່ທີ່ປັ້ນຖືມານັ້ນເປັນພຽງໄຂ່ທຳມະດາ, ເພາະວ່າໄຂ່ທີ່ອາຈານເສກແລ້ວດ້ວຍວິຊາອາຄົມນັ້ນ ເຂົາລືມໄວ້ຢູ່ບ້ານ. ແຕ່ພໍຜີມັນໄດ້ກິ່ນຄາວຂອງໄຂ່, ມັນຈຶ່ງໄດ້ເກີດຄວາມຫິວ ແລະ ກໍໄດ້ກົ້ມລົງກິນໄຂ່ນັ້ນດ້ວຍຄວາມຫິວກະຫາຍ. ເມື່ອມັນກິນໄຂ່ທີ່ປັ້ນໂຍນມາໃຫ້ຈົນໝົດແລ້ວ, ມັນຈຶ່ງແລ່ນໄລ່ປັ້ນອີກຄັ້ງ. ປັ້ນຈຶ່ງໄດ້ໂຍນໄຂ່ໃບທີສອງໃສ່ມັນອີກຮອບ. ມັນຈຶ່ງເຮັດໃຫ້ໄລຍະຫ່າງລະຫວ່າງປັ້ນກັບຜີນັ້ນຫ່າງກັນອອກມາພໍສົມຄວນ ແລະ ສິ່ງທີ່ບໍ່ຢາກໃຫ້ເກີດຂຶ້ນມັນກໍໄດ້ເກີດ. ເພາະໄຂ່ທີ່ປັ້ນຖືມານັ້ນມັນໄດ້ເບິດລົງແລ້ວ. ແຕ່ຕອນນີ້ເຂົາກໍຫ່າງຈາກບ້ານເຂົາອີກບໍ່ໄກ, ເຂົາຈຶ່ງໄດ້ຟ້າວແລ່ນເພື່ອໄປໃຫ້ຮອດບ້ານໃຫ້ໄວທີ່ສຸດ, ສ່ວນວ່າຜີນັ້ນກໍໄດ້ແລ່ນນຳມາຕິດໆດ້ວຍຄວາມແຄ້ນ. ແຕ່ສຸດທ້າຍປັ້ນກໍໄດ້ແລ່ນເຂົ້າມາຈົນຮອດບ້ານແລ້ວ, ຈາກນັ້ນເຂົາກໍຟ້າວຂຶ້ນເຮືອນ, ແລ້ວເຂົາກໍໄດ້ຫັນບັນໄດຈາກເທິງລົງລຸ່ມ, ຈາກລຸ່ມຂຶ້ນເທິງຕາມທີ່ໝໍໄດ້ບອກໄວ້. ແລ້ວເຂົາກໍຟ້າວແລ່ນເຂົ້າໄປໃນເຮືອນ ແລະ ກໍປິດປະຕູໃຫ້ສະໜິດ. ເມື່ອຜີມັນນຳມາຮອດ, ມັນກໍເຫັນວ່າເຮືອນນີ້ຄືເຮືອນຂອງປັ້ນ, ແຕ່ມັນກໍບໍ່ສາມາດຂຶ້ນໄປເທິງເຮືອນໄດ້, ເພາະບັນໄດນັ້ນມັນໄດ້ປີ້ນກັບຫົວ. ມັນຈຶ່ງເຮັດໃຫ້ຜີມ້າບ້ອງນັ້ນມຶນງົງກັບພາບທີ່ເຫັນ, ເພາະແຕ່ເກີດແຕ່ຄານ ມັນກໍບໍ່ເຄີຍເຫັນອີ່ຫຍັງແບບນີ້ມາກ່ອນ. ມັນຈຶ່ງເອົາແຕ່ແລ່ນອ້ອມໄປອ້ອມມາທາງຂ້າງເຮືອນຂອງປັ້ນຢູ່ແບບນັ້ນ. ບ້ານແມ່ນ, ບັນໄດບໍ່ແມ່ນ, ເຮືອນແມ່ນ, ບັນໄດບໍ່ແມ່ນ, ບ້ານແມ່ນ, ບັນໄດບໍ່ແມ່ນ, ເຮືອນແມ່ນ, ບັນໄດບໍ່ແມ່ນ, ບ້ານແມ່ນ, ບັນໄດບໍ່ແມ່ນ, ບ້ານແມ່ນ, ບັນໄດບໍ່ແມ່ນ, ເຮືອນແມ່ນ, ບັນໄດບໍ່ແມ່ນ, ບ້ານແມ່ນ, ບັນໄດບໍ່ແມ່ນ, ເຮືອນແມ່ນ, ບັນໄດບໍ່ແມ່ນ. ບ້ານແມ່ນ, ບັນໄດບໍ່ແມ່ນ, ເຮືອນແມ່ນ, ບັນໄດບໍ່ແມ່ນ, ບ້ານແມ່ນ, ບັນໄດບໍ່ແມ່ນ, ເຮືອນແມ່ນ, ບັນໄດບໍ່ແມ່ນ, ບ້ານແມ່ນ, ບັນໄດບໍ່ແມ່ນ, ເຮືອນແມ່ນ, ບັນໄດບໍ່ແມ່ນ. ເມື່ອປັ້ນໄດ້ຍິນສຽງທີ່ບໍ່ແມ່ນສຽງໝູ່ຂອງເຂົານັ້ນ, ມັນແຮ່ງເຮັດໃຫ້ເຂົາຂົນລຸກໄປທັງຕົວເພາະຄວາມຢ້ານ. ເຂົາບໍ່ກ້າແມ້ແຕ່ຊິຕີງຄີງເລີຍ. ເຂົາໄດ້ແຕ່ພາວະນາໃຫ້ຜ່ານພົ້ນຄືນນີ້ໄປໃຫ້ໄວທີ່ສຸດ. ເຊົ້າມື້ຖັດໄປ, ປັ້ນກໍໄດ້ລົງມາຈາກບ້ານ ແລ້ວກໍໄດ້ເຫັນຮອຍເທົ້າ ເປັນຮອຍເທົ້າຂອງສັດ ຄ້າຍຮອຍເທົ້າຂອງມ້າ. ມັນແຮ່ງເຮັດໃຫ້ເຂົານັ້ນຂົນລຸກໄປອີກຮອບ. ຈາກນັ້ນເຂົາກໍໄດ້ຟ້າວໄປພົບໝໍໄສຍະເວດ ແລ້ວໄດ້ເລົ່າເຫດການທີ່ພົບເຈີໃຫ້ໝໍໄສຍະເວດໄດ້ຟັງ. ວ້າຍ, ຄັນຊັ້ນຮີບຟ້າວໄປເຮືອນມັນເລີຍ. ຟ້າວໄປຂັບໄລ່ມັນອອກເລີຍ, ເພາະວ່າຕອນນີ້ກຳລັງມັນອາດຊິຕົກລົງໄປແລ້ວ. ຖ້າວ່າເຮົາບໍ່ໄປຕອນນີ້, ພໍຕາເວັນຕົກດິນຍາມໃດ, ກູກຳລັງ